Hello guys, welcome to my BK vlog. तो गुड मॉर्निंग, जय महाकाल। तो फाइनली गाइस, यहाँ 6:30 7 ହେଇଛେ ଆର୍ ଇହାଦେ ବୁଲାବୁଲି ଟିକେ କରୁଛୁଁ। ତ ଇହାଦେ ଅଛୁ ଆମେ କେନେ ନରସିଂହନାଥରେ। ତ ଫାଇନାଲି ଗାଇସ୍, ଇହାଦେ ନରସିଂହନାଥରୁ ବାହାରମୁ କେତେ 8-9 ବଜେ ଆଡ଼େ। ପେନ୍ ପୁନା ବୁଡ଼େଇ କରି ବାହାରମୁ ହରିଶଙ୍କର ଜଙ୍ଗଲ ଚଢ଼ି ଚଢ଼ି କରି। ତ ଫାଇନାଲି ଗାଇସ୍, ବ୍ଲଗ୍ରେ କଣ୍ଟିନ୍ୟୁ ଲାଗି ରହବ। ଚାଲ, କାହିଁକି ଲାଗି ବ୍ଲଗ୍ ଭଲ ଲାଗ୍ବା। ଲମ୍ବା ଭିଡ଼ିଓ ଗୋଟେ ବେଶୀ ଦିନ ଦେବନି, ତ ଆଜି ବନାବାକୁ ଚାହୁଁଛେ। ତ ଦେଖିପାରୁଛ ସବୁ ଆମଟା ଦେଖୁଛ ସବୁ ଅଲରେଡ଼ି ବୁଲାବୁଲି ଟିକେ କରୁଛ ସବୁ। ଆଉ ଛୋଟ ଛୋଟ ମାନେ କେନ୍ ଲଗଛ, ଚାଲ ଦେଖୁଛ ତମକୁ ଟିକେ। ତ ଇ ମାନେ ଯେନ୍ତା ମସ୍ତି କରୁଛ ଯେ ସେ ଗଲେ ତ ସେ କୃଷ୍ଣ କଦମ ତଲେ ପୁରା ଲୀଳା କରୁଛ କହିଲେ ନ ସରେ। ତ ଚାଲ, ଏମାନକେ ବି ଟିକେ ଦେଖୁଛେ। ତ ଫାଇନାଲି ଗାଇସ୍, ଦେଖିପାରୁଥିବେ, ଦେଖୁଛ କେନ୍ତା ମସ୍ତି କରୁଛନ୍ତି ମାନେ ଯେ ଛୋଟ ଛୋଟ ମାନେ। ଆକ୍ଚୁଆଲି ମାନେ ସବୁ ଆକ୍ଚୁଆଲି ଏଥର ପାହାଡ଼ ଚକୁନ ବୋଲଛତ, ଏମାନେ ସବୁ ପାହାଡ଼ ଚକୁନ ବୋଲଛତ। ପୁରା ମସ୍ତି କରି ଦେଖୁଛ ଯେ। ତ ଦେଖ, ଆମର ସବୁ ବୁଲାବୁଲି। ତ ଫାଇନାଲି ଗାଇସ୍, ଚାଲ ଠିକ ଅଛେ, ବ୍ଲଗ୍ରେ କଣ୍ଟିନ୍ୟୁ ଲାଗି ରହ। କେନ୍ତା ପେନ୍ ପଡ଼ା କାଣା କରମୁ ସବୁ ଟିକେ ଟିକେ ଦେଖାମି। ତ ଚାଲ, ପାହାଡ଼ ବି କେନ୍ତା ଚକୁମୁ ଯେ। ତ ହ୍ୟାଲୋ ଗାଇସ୍, ତ ଫାଇନାଲି ଗାଇସ୍, ଆମେ ଇହାଦେ ନିକେ ନରସିଂହନାଥରୁ ବାହାରେ ହରିଶଙ୍କର ଯିବା ଲାଗେ ପାହାଡ଼ ପାହାଡ଼। ତ ଫାଇନାଲି ଗାଇସ୍, ସବୁ ତ ଆକ୍ଚୁଆଲି ବାହାରି ପଡ଼ିଲା, ଦେଖିପାରୁଥିବେ। ତ ଆମର ଟିମ୍ ବାଲା ବି ସବୁ ଅଲମୋଷ୍ଟ ସବୁ ରେଡ଼ି ହେଇଗଲେ ନା। ତ ଇହାଦେ ବାହାରମୁ। ତ କେନ୍ତା ତାପରେ ମଜା ମଜଲିସ୍ କରମୁ, ଦେଖ ଟିକେ କାଲି। ତ ଚାଲ, ଦେଖୁଛେ ଇଆଡ଼େ ଇହାଦେ ସବୁ ଲୋକଟା ବାହାରି ଗଲେ ନା। ଆମର ପିଲାମାନେ ବି ସବୁ ରେଡ଼ି କରି ଏତ୍କି ସବୁ ଏଇଟା ବାହାରି ଗଲେ ନା। ତ ବ୍ଲଗ୍ରେ କଣ୍ଟିନ୍ୟୁ ଲାଗି ରହ। ଚାଲ, ଆଗେ ଦେଖମା। ତ ଫାଇନାଲି ଗାଇସ୍, ପହଞ୍ଚିବା କେନେ ଗାଧବା ଲାଗି। ସବୁ ପିଲାମାନେ ସବୁ ପଳେଇ ଆନ, ଗାଧା ବାଧା ଟିକେ କରମୁ କରି। ତ ଆକ୍ଚୁଆଲି ନିକେ ଏଇନା ଭିଡ଼ ମାନେ ବେଶୀ ଅଛେ, ଖୁବ୍ ଲୋକ ଆସୁଛ। ତ ଦେଖିପାରୁଥିବେ, ଏନ୍ତା ଭିଡ଼ ଲାଗି ରହୁଛେ। ଗାଧା ପାଧା କରବା ଲାଗି ବି ପୁରା ଏତେ ଭିଡ଼ ଅଛେ ଯେ ଏନେ କହିଲେ ନେ ସରେ। ପୁରା ମସ୍ତ ଭିଡ଼ିଓ ଫିଡ଼ିଓ ମସ୍ତ ପୁରା ଉଠା ଉଠି ପୁରା ସବୁ ଦେଖୁଥିବେ ଅଲଗା ମାନେ। ତ ଇନର ଭିଉ ପୁରା ଏନ୍ତା ମସ୍ତ ଦେଖିପାରୁଥିବ, ଏନ୍ତା ଅଛେ ମନ୍ଦିର ଭିଉ। আমার ପିଲାମାନେ ବି ଏଇଟା ଗାଧବା ଲାଗି ଆସିଲେ ନା ହୋ, ଗୋଟେ ଗୋଟେ କରି ଗାଧବେ। ତ ଫାଇନାଲି ଗାଇସ୍, ତ ଚାଲ, ବ୍ଲଗ୍ରେ କଣ୍ଟିନ୍ୟୁ ଲାଗି ରହ। ଗାଧା ପାଧା କର ମସ୍ତ କରି, ଏନ୍ତା ମସ୍ତ ଅଛେ। ତ ଚାଲ, ବ୍ଲଗ୍ରେ କଣ୍ଟିନ୍ୟୁ ଲାଗି ରହ। ତ ଫାଇନାଲି ଗାଇସ୍, ଆମେ ଆଜ ଆମେ ନରସିଂହନାଥ ହରିଶଙ୍କର ଯିବା ବାହାରି ପଡ଼ିଲୁ ସବୁ ଲୋକ, ଦେଖିପାରୁଥିବେ। ତ ଫାଇନାଲି ପୁରା ତ ଫାଇନାଲି ଗାଇସ୍, ବ୍ଲଗ୍ରେ ଲାଗି ରହ। ୟାର ସଟ୍ଟା ପାହାଡ଼ କରିବୁ, ପୁରା ମସ୍ତ লাগবা, ଏକ ନମ୍ବର লাগবা। ତ ବ୍ଲଗ୍ରେ କଣ୍ଟିନ୍ୟୁ ଉପରେ ହର ହର ମହାଦେବ। शंभू काम धरा, वो देखिए पर करेगा शिवो बाबा। बोल बम बोल बम। बोल बम। बोल बम बोल बम। बोल बम बोल बम। बोलो रे, बोलो, बोल बम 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 बोल बम। ତ ଇହାଦେ ଆମେ ଯେନେ ନାସ୍ତା କରସୁଁ ସବୁ ବର୍ଷ, ସେନକେ ଏକା ପଲେଇଆନୁ ସବୁ ଲୋକ। ତ ଆମେ ସବୁ ପହଞ୍ଚିଗଲୁ ନା। ତ ଇହାଦେ ନିକେ ଆମର ଯେନ୍ ସେବାକାରୀ ମାନେ ପଚାରେ ଆସିଛ। ତ ଆମେ ଯେନ୍ ସବୁ ବର୍ଷ ବର୍ଷ ନାସ୍ତା କରସୁଁ, ସେନକେ ପହଞ୍ଚିଗଲୁ। ତ ଇନର ଭିଉ କେନ୍ତା ଅଛି, ଚାଲ ଆପଣମାନଙ୍କୁ ଟିକେ ଦେଖୁଛେ। ତ ଦେଖ, ଇନର ଭିଉ ପୁରା ଏନ୍ତା ମସ୍ତ ଅଛେ। ତ ଇନେ ଆକ୍ଚୁଆଲି ପାନି ପାନି ସୁବିଧା ସବୁ ଅଛେ। ଇନେ ନାସ୍ତା ପତ୍ର କଲେ ଇନେ ଗାଧା ପାଧା ଲାଗି ପୁରା ମସ୍ତ ସୁବିଧା ଅଛେ। ଆରୁ ଏଇଟା ଆମର ନାଁ ମାନେ ଦେଖ, ଗଛ ଗଛ ଆମର ପିଲାମାନେ ଗଲା ବର୍ଷ ଏଇନେ ଲେଖିଥିଲେ ଏଇଟା ନାଁ ମାନେ। ଏଇଟା ସବୁ ନାଁ ଦେଖ, ନାଁ ମାନେ ଲେଖା ଥିଲା ଗଲା ବର୍ଷ ମାନେ। ଏଇଟା ମାନେ ସବୁ ଅଛେ। ଆର୍ ଏଇ ବର୍ଷ ଏଇଟା ମାନେ ବି ନାଁ ମାନେ ଲେଖିଛେ ସବୁ। ତ ଆର୍ ଇ ଆଗରେ ସବୁ ତ ଏଇଟା ବସଛେ ବୋଲେ। ତ ଇହାଦେ ନାସ୍ତା ଫାସ୍ତା କର୍ମାର, ଫେର୍ ଇନୁ ବାରମୁ ସିଧା। ଇନୁ ସିଧା ଯିମୁ ଯେ ଇହାଦେ କେନକେ ଯିମୁ? ସିଧା ଆମେ ଇହାଦେ ପୁରା ଭୀମବାଟି ଯେନ୍ଟା ଅଛେ, ସେନକେ ଯିମୁ। ତ ଇହା ଦେଖ, ଯାର ମାନେ ଯାର ମାତେ ସେ କାଣା ମାନେ ବନଉଛେ ଯେଟା ସବୁ ପିଲାମାନେ ଆମର। ତ ଏକ୍ଚୁଆଲି ଏଇଟା ମାନେ ସବୁ ବନାବାତେ ଲାଗିଛନ୍। ଅଧା ସବୁ ଏଇଟା ପଥର ମାନେ ସବୁ ବନା ବନା ସାରିଲେନ। ଏଇଟା ସବୁ ଲୋକ ଏଇଟା ଗୋଟେ ଗୋଟେ ସବୁ ଯେନ୍ତା ସବୁ ପିଲାମାନେ ଗୋଟେ ଗୋଟେ ବନାଲେ। ତ ଫାଇନାଲି ଗାଇସ୍, ଇନର ଭିଉ ଏନ୍ତା ପୁରା ମସ୍ତ ଅଛେ, ଯେନ୍ତା ଅଛି ଯେ କହିଲେ ନା ସରେ, ପୁରା ମସ୍ତ ଦେଖୁଥିବ। ତ ବ୍ଲଗରେ କଣ୍ଟିନ୍ୟୁ ଲାଗି ରହ। ଚାଲ ଆଗେ, ଏହା ନାସ୍ତା ନାସ୍ତି କର୍ମାର, ବାହାର କେନେ ଭୀମୋଡ଼ନେ ସିଧା ଭେଟ ପଡ଼ମୁ। ତ ଚାଲ, ସବୁ ଲୋକ ବସି ତ ଆସିବାର କାଁ, ମୁଇଁ ନାସ୍ତା ନାସ୍ତି ସବୁ କର୍ମୁ। ତ ଇନର ଭିଉ ଏନ୍ତା ଅଛେ। ତ ଫାଇନାଲି ଗାଇସ୍, ଇହାଦେ ନାସ୍ତା ନାସ୍ତି କରି ଆମେ ନିକା ପାହାଡ଼ ଚଢ଼ବାର୍ ଲାଗି ପଡ଼ିଛୁ। ତ ଆମର ପିଲାମାନେ ବ୍ୟାଗ ସବୁ ଗଲେ ନା, ତ ଆମେ ଲାଷ୍ଟ ଆଡ଼େ ଅଛୁ। କାଁ ଲାଗି ବୋଲେ ଜଙ୍ଗଲ ଉପରେ ରିସ୍କର ଟିକେ କାମ ହୋ। ତ ଛୁଆ ପିଲାମାନେ ସବୁ ଆସିଛତ, ଛୁଆ ପିଲାମାନେ ଟିକେ ସମ୍ଭାଳିକି ନେବାକୁ ପଡୁଛେ। ତ ଫାଇନାଲି ଗାଇସ୍, ବ୍ଲଗରେ ଲାଗି ରହ କଣ୍ଟିନ୍ୟୁ। ଚାଲ ଆଗେ ଦେଖୁଛେ କେନ୍ତା ହିସାବରେ ଜଙ୍ଗଲ ଚଢୁଛୁ। ଚାଲ ଦେଖୁଛେ ଆପଣମାନେ ଟିକେ। ତ ଦେଖିପାରୁଥିବେ, ଏନ୍ତା ପ୍ରକାର ଅଛେ ଭିଉ ଇନରଟା। ତ ପାହାଡ଼ ଚଢୁଛ ଆମ ସବୁ କାଳିଆ ଭାଇମାନେ। ନଜାରା ଭଲ ଅଛି ଆକ୍ଚୁଆଲି। ତ ଇଆଡ଼ର ଭିଉ ଟିକେ ଦେଖୁଛ, ଏନ୍ତା ହିସାବରେ ଅଛେ। ତ ପଛଆଡ଼େ ବି ଆସା ଅଛ। ତ ଫାଇନାଲି ଗାଇସ୍, ଚલો ବ୍ଲଗରେ କଣ୍ଟିନ୍ୟୁ ଲାଗି ରହ। ଆଗେ ଦେଖୁଛେ। ହର ହର ମହାଦେବ, ଜୟ ମହାକାଳ। ଅଧା ପହଞ୍ଚିଛୁ ଆମେ। ଜଙ୍ଗଲ ଯେନ୍ତା ଦିଶେ ଯେ ନେ କହ, ପାହାଡ଼ ଚଗଲା ବେଲେ ଏତେ ପୁରା ମସ୍ତ ଦିଶୁଛି ଯେ ନେ କହ, କହିଲେ ନେ ସରେ। ତ ଆମ ପିଲାମାନେ ତ ଆଗେ ଚଢ଼ି ଚଢ଼ି ଗଲେ ନା। ଫାଇନାଲ ଗାଇସ୍, ଆମେ ଏଇଟା ଲାଷ୍ଟ ଅଛୁ। ୱାଟରଫଲ୍ ଗୋଟେ ତୁମେ ଅଛେ। ହର ମହାଦେବ। ତ ଏନ୍ତା ଏନ୍ତା ଜାଗା ମାନେ ସେ ଭଲ କରି ଦେଖିକି ଯିବାର ପଡୁଛି। ବର୍ଷା ଟିକେ ଟିକେ ପଡୁଛି, ତ ସତର୍କ ବି ଯିବାଟା ଭଲ ହେ। ତ ଚାଲ, ଡେଞ୍ଜର ଜୋନ୍ ଗଲା ପରେ ଭେଟ ପଡ଼ମୁ କେନେ ଭୀମବଡ଼ ବ୍ଲଗରେ। ଟିକେ ଚାଲ, କଣ୍ଟିନ୍ୟୁ ଲାଗି ରହ। ତ ଫାଇନାଲି ଗାଇସ୍, ଆମେ ଇହାଦେ ଭୀମବଡ଼ ପାଖ ପହଞ୍ଚିଗଲୁ। ତ ଆଜି ଭିଉ ମସ୍ତ ପୁରା ଦିଶୁଛି। କେନ୍ତା ଲାଗେ, ବର୍ଷା ଟିକେ ଟିକେ ପଡୁଛି ଜଙ୍ଗଲ ଉପରେ ଆଉ ପୁରା ମସ୍ତ ବାଦଲ ପାଗ ଅଛି। ଦେଖା ସେ କେନ୍ତା ଅଛି ଇଆଡ଼ର ଭିଉ ଆଗଡ଼। ତ ଆଗଡ଼ ଭିଉ ବି ଏନ୍ତା ଅଛି, ଦେଖିପାରୁଥିବେ, ପୁରା ଏନ୍ତା ମସ୍ତ ଅଛି। ଆର୍ ଏଇ ପଜାଟା ଦେଖୁଛ। ତ ଆମର ପାର୍ଟି ମାନେ ବି ସବୁ ଆସିଛତ, ପଲେଇ ଆସିଲା ସବୁ। ଆର୍ ତଲେ ଅଧା ଅଛ। ବୋଲ ବମ୍, ବୋଲ ବମ୍। ତ ଆସିଗଲେ ତମର ପିଲାମାନେ ସବୁ। ତ ଚାଲ, ବଲ୍ କଣ୍ଟିନ୍ୟୁ ଲାଗି ରହ। ଭୀମବଡ଼ ପାଖେ ଭେଟ ପଡ଼ମା। ଲିମ୍ବୁ ଗଛ ତୁଇ ଲଗାନ, ମୁଁ କହିବି କି ନାଇଁ? ହଁ। ରାମାୟଣ କଥା ବି ସାମିଲ ଅଛି, ସେଟା ଆସ୍ତେ ପଚରାମ। তো এটা দেখে this না কা আর পছে তার পছে তো কহেমি। হ্যাঁ, আজির ভিউ পুরা খতরা দিচ্ছে, মা কসম বলছে। তো ফাইনালি গাইস আমি ইহা ভীমবড় পাককে পলাই আনু না। তো লাস্ট এটা চঢ়ুর ভীমবড় চঢ়বার জায়গা। তো এটা সব লোক চড়ি আসছ, আগে তো সব অধা ହେଲେ ନା, ଭଞ୍ଜ ମାନେ ସବୁ ହେଲେ ନା, ତାର ପଛରେ ଅଛ ସବୁ। ତ ଆମର ପିଲାମାନେ ସବୁ ତ ଆସିଲେ, କାଁ କରମ ଭୀମବଡ଼ ଆମେ ଭିଉ କେନ୍ତା ଅଛି ଚାଲ ଦେଖୁଛୁ। ଭୀମବଡ଼ର ଭଲ ଦିଶছে। এই তো পুরা একলে মৌসুম দেখ করে ତମେ ପୁରା ମସ୍ତ କେନ୍ତା ଲାଗୁଛି ଖାଲି ଦେଖ, ପୁରା ମସ୍ତ। ତ ফাইনালি গাইস ଚାଲ ଦେଖୁଛେ, আমার আগাড়ি বসে দেখুছ যে ଏନ୍ତା ଭିଉ ଏନ୍ତା ଦିଶୁଛି ଯେ ଦେଖ, ପୁରା ଅଧା ସ୍ୱର୍ଗ। ହଁ, ତଳ ଉତର ମୁଁ ପୁରା ଅଧା ସ୍ୱର୍ଗ। ତ ফাইনালি ଦେଖ ମସ୍ତ। ଚାଲ ତାର ଦେଖୁଛେ, আমার ପିଲାମାନେ ସବୁ ତଲେ ଅଛତ, ଆସିକରି ଭୀମ ବାଟି ଗୋଟେ ଉଠୁଛ। ତ ଚାଲ ବ୍ଲଗ୍ରେ କଣ୍ଟ ଲାଗି ଦେଖୁଛେ। बोल बम ए शिवा बाबा, नंगलू बाबा, भोले बाबा, बोल बम बोल बम, बोलो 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 रे बोलो, बोल बम बोल बम, ডাকর টিকে ডাকর। বাবা ধরি হাতি মাখালে নালে বাবা সহেলে তাহলে চলতি মাখালে নালে হে কৈলাসপতি হে তুমি গতি মুকতি হে হে কৈলাসপতি ভোলা শঙ্কর ধরি কহি। কাল महाकाल पूरा आधा सड़क का लागो छे। जय महाकाल, वाह क्या व्यू है यार। ঘর আগে সমান সামনে কর। তো ফাইনালি গাইস আমি পৌঁছে আসনু কেনকে রাজার ঘর নাকি, রাজার ঘর না এটা? রাজার ঘর। তো ফাইনালি গাইস রাজার ঘর পৌঁছি গনু, যেনটা কি ভীমড়ো উপরে আছে নাকি, ভীমড়ো উপরে আছে না, যেনটা কি ভীম কবর মারিଥିଲା নাকি? তো ভীমড়ো আগে ঠিক আছে, তো যেন কবর মারা আছে না, তো দেখি পারতে রাজার ঘর পলাই আমি। তো আমার পিলাମାନେ ବି ଅଧା ପଛେ ଅଛତ ଆର୍ ପଛେ ଆଗେ ଅଧା ଚାଲୁଛୁ। ତ ଆକ୍ଚୁଆଲି ଇନର ଭିଉ ବି ପୁରା ମସ୍ତ ଦିଛୁ, କାରଣ ବାର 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 କହିଲେ ବି ଆକ୍ଚୁଆଲି ନିକେ ଇନର ଭିଉ ଭୁଲି ଏখানে ହେବାର ଏନ୍ତା ମସ୍ତ ଅଛେ ଯେ ବାକି ବର୍ଷ ତ ଏନ୍ତା ମୁଇଁ ଆସି କେବେ ଏମିତି ଭିଉ ନଥି, ହେନ୍ତା 7 7 8 8 ବର୍ଷ ଆସିଛି ନା ଇନକେ। ତ ଇ ବର୍ଷ ନିକେ ଭଗବାନ ଆକ୍ଚୁଆଲି ମହାଦେବର କୃପା ଯୋଗୁଁ ନିକେ ମକେ ଏନ୍ତା ପୁରା ମସ୍ତ ସିନ୍ ଗୋଟେ ମିଳିছে କରବା ଲାଗେ। ତ ଚାଲ ବ୍ଲଗ୍ରେ କଣ୍ଟିନ୍ୟୁ ଲାଗି ରହ, ଏନ୍ତା ମହାଦେବର କୃପା ଲାଗିଥୋ ଆର୍ ବି ହେନ୍ତା ବୋଲବା ଆସମା। ତ ଫାଇନାଲି ଦେଖ ଆମେ ମାନେ ଏଟା ଅଛୁ 5 6ଟା ଆଡ଼େ ଅଛତ କେତେଟା। ତ ଚାଲ ବ୍ଲଗ୍ରେ ଲାଗି ରହ, ଚାଲ ଆଗେ ବି ଏନ୍ତା ଚାଲୁଥୁ ଭଗବାନର ନାଁ ଜପି ଜପି କରି, ଆରୁ ଭଗବାନ ସାହାରା ହତ ମହାକାଲ ଏନ୍ତା ପଖାନ ଢେଲ ପଖାନତେ ଏନ୍ତା ପୁରା କଟା ଜୁଟା ପୁରା ନିକେ ପୁରା ନର୍ଦିଆ ଖାଜୁ ମହାକାଲର आशीर्वाद हो। तो चलो आगे फिर देखमा, तब तक के लिए जय महाकाल। तो चलो आगे के मिलमा जे देखामी तुमके अभी खरीदबा नहीं नहीं और चाली पर मुना महादेव आशीर्वाद पर हो, सब महादेव आशीर्वाद लगी बेले केटा चकबा खाल नाल पूरा कोटा झूठा लगन सब पार। कावरिया राजा कावर। বাবার নাম ধরে বাবা সাহেলে দরবেলে চরতি মাকালে নালে দুদুরা বেলা ধরে। তো hello guys, welcome to my BK blog. তো ফাইনালি আমি নিকা পৌঁছে গেলে হরিশঙ্কর। তো হরিশঙ্কর ইয়াতে পেন পুরা রোকে রোকা দিয়ে করে গাদি পাদি করে ফের পেন বুড়ে দিয়ে করে আমি নিকা ফের কালকে সকালু জলদি ঠিক বাহার ভাবছু। তো চলো ব্লগরে কোন লাগে রহ। यहाँ তো আমি যাইছু কেন আড়কে সে সেরা পত্র আড়কে যাইছু। তো গাদি তাকর পহলা আসু। তো গাদি তাকর আসমু ফের পেন পুনা রোকে রোকা করে পেন পুনা বুড়ে করে কালকে সকাল লাগে সুবিধা করব ভাবছু। তো চলো দেখো। তো এনার ভিউ এন্তা আছে হরিশঙ্কর ভিউ। তো কম সারে तो यहाँ सब लोग गाड़ी सब आसनो और यहाँ पेन डाली लगे बाहरी पड़ना। तो यहाँ सब लोग पेन डाली लगे सब बाहरी पड़ना गाड़ी आसनो। यहाँ सब लोग यहाँ आमर पेन डालवा लगे बाहरी पड़ले। तो चलो देखो से आगे पेन पुना डालमु और उठामु जे। तो ब्लॉग रे कंटिन्यू लगी रहो। चलो देखो से। बोल बम बोल बम बोलो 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 रे बम बोल बम बोल बम बोलो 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 रे बम बोल बम बोलो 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 रे बम बोल बम बोलो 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 रे बम बोल बम जस्ते बोलो हर जस्ते बोल कावड़िया बोल बम बोल बम लगा चिला चल दम दम बोल बम बोल बम बोल बम बोल बम बोल बम बोल बम बोल बम। बोल बम बोल बम बोलो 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 रे बम बोल बम बोल बम बोलो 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 रे बम बोल बम बोल बम जोर से बोलो बोल बम और जोर से बोल बम जोर से चालो बोल बम बोल बम बोल बम बोल बम। बोलो, जोर से बोलो और जोर से और जोर से बोल बम, बोल बम, बोल बम, बोल बम, बोल बम, बोल बम, बोल बम। बोल बम। పట్టుకో. ଅଧିକ ବାହାରବ। जय महाकाल बाबा, जय महाकाल। ତ ଫାଇନାଲି ଗାଇସ୍, ସବୁଟା ପେନ୍ ଫେନ୍ ବୁଡ଼େ ବୁଡ଼ା ସରିଲା। यहाँ ସବୁ ଲୋକ ବାହାରୁଛନ୍ତି, ଦେଖିପାରୁଥିବେ ସବୁଟା ଆସିଛ। ତ ଆମେ ଆଗେ ବି ଅଧା ଚାଲିଲାନି ଆମରଟା ମାନେ। ତ ପେନ୍ ପୁନା ବୁଡ଼େ ବୁଡ଼ା କରି यहाँ ପୂଜା ପାଠ ଟିକେ କରମୁ ଆରୁ ରଖିଦେମୁ, ଆର୍ ଫିର୍ ସକାଳେ ଧରିକରି ଯିମା ପେନ୍। ତ ହେନେ ଲାଠୁରେ ଏକା କାଲକେ ହେନେ ଏକା। ତ ଆଜି ତ ପୂଜା ପାଠ କରି ପୁରା କରି ପେନ୍ ବୁଲା ବୁଡ଼େ ବୁଡ଼ା ଦେଇଥାଉ, यहाँ ପୂଜା ପାଠ କରି ରଖି ରୁଖା ଦେଇଥାଉ। ସକାଳ ଫେର୍ ଜଲ୍ଦି ଟିକେ ଉଠିକିରି ଯିମୁ କେନକେ ଲାଠୁର। ତ କାଲକେ ବି ଆର୍ ବେଶୀ 30-35 କିଲୋମିଟର ବାଟ ଚାଲବାର ଅଛି। ତ ଆଜି ବ୍ଲଗ ଏତିକି ଶେଷ କରୁ। ତ ଜାଣିଛ, ଜୟ ମହାକାଲ। ତ यहाँ ଆମେ ନାକି ପେନ୍ ପୁନା ବୁଡ଼ି ସାରନୁ ବୃଷଙ୍କରେ, ଆର୍ ପୂଜା ପାଠ ଟିକେ କରମୁ। ତ ସକାଳେ ବାହାରବା ଲାଗି ତ ଚାଲ। ସବକେ ଦେଖୁଛେ, ସବୁ ଲୋକ ଆକ୍ଚୁଆଲି ଆସିଗଲେ ନା। ଏଟା ଗାଧି ପାଧି କରି ପେନ୍ ପୁନା ବୁଡ଼ି ସାରି କରି ରଖି ରୁଖା ବି ସବୁ ସାନୁ ନା। ଆର୍ यहाँ ପେନ୍ କେନି କରି ଯିମୁ କାଲକେ ଲାଠୁର। ଲାଠୁରୁ ଫିର୍ ରହିକରି ଆମର ଗାଁ। ତ ଫାଇନାଲି ଗାଇସ୍, ଚାଲ ଆଜି ବ୍ଲଗ୍ ଟିକେ ଚାଲ ଆରାଧନା ଦିନ କରମୁ, ପୂଜା ପାଠ ଟିକେ କେନ୍ତାରେ କରସ ସେ ହିସାବରେ ଟିକେ ଜାନମୁ। ତ ବ୍ଲଗ୍ରେ କଣ୍ଟିନ୍ୟୁ ଲାଗି ରହ ହେଲା, ଆରତି ଫାରତି ବି ହେବା। ଚାଲ, ଠିକ୍ ଅଛି। ହ୍ୟାଲୋ ଗାଇସ୍, ତ ଫାଇନାଲି ଗାଇସ୍, ଆମେ ପହଞ୍ଚି ଗଲୁ କେନକେ ହରିଶଙ୍କର। ତ ଫାଇନାଲି ଗାଇସ୍, यहाँ ହରିଶଙ୍କର ପହଞ୍ଚିଲା ପରେ ପେନ୍ ପୁନା ବୁଡ଼େଇ ଦେଇକରି ନିକେ ଆମେ ରଖି ରୁଖା ଦେଇ ସାରିଲା ପରେ ନିକେ यहाँ ଆମର ପିଲାମାନେ ନିକେ ଖାନା ପିନା ଷ୍ଟାର୍ଟ କରିଛୁ। ତ ଫାଇନାଲି ଗାଇସ୍, ଚାଲ ଦେଖୁଛେ, ଖାନା ପିନା ଆମର ବି ଚାଲିଛି। ତ କେନ୍ ବନୁଛେ, ତ ଦେଖିପାରୁଥିବେ, ଇହାଦେ ଇଆଡ଼େ ହାତ ଗୋଡ଼ ଗୁଡ଼ା ବି ସବୁ ଧୁଆ ଧୁଇ କରିଛ। ତ ଦେଖୁଛ, ସବୁର ଖାନା ପିନା ଚାଲିଛି। ତ ଦାମରେ ବି ଆସିଛ। ତ ଫାଇନାଲି ଗାଇସ୍, ଦେଖୁଛ, ଚାଲ ଖାନା ପିନା କେନ୍ ହିସାବରେ ଚାଲିଛି ଯେ ଆମର। ଦେଖୁଛ ତ ଦେଖିପାରୁଥିବେ, ପୁରା ମସ୍ତ ଏନ୍ଜୟ କରୁଛି ସବୁ। ତ ବ୍ଲଗ୍ର ବନାବା ପୁରା ମସ୍ତ କହିଲେ ନି ସରେ। ମହାକର୍ଷ ମନ ଗୋଟେ ଗାଁ ଏନ୍ତା ରହିକରି ଏନ୍ତା ବୋଲବମ୍ ହେବାଟା ପୁରା ମସ୍ତ ଏକ ସାଙ୍ଗେ ଦେଖ ଦେଖ। ଚାଲ ଦେଖୁଛେ ସବୁ। ଗୋବିନ୍ଦ, ଚାଲ ଷ୍ଟାର୍ଟ। ଲାଇକ୍ ଯେନ୍ତା କର ଯେ ମୋବାଇଲ ହ୍ୟାଙ୍ଗ ହେଇଛେ ପୁରା, ପୁରା ଲାଇକ୍ ଟକି ଦିଅ। मारवा लाइक बोल ना। কিছু নেই। काय म्हणजे হয়। जय महाकाल। तो हेलो फाइनली गाइस, तो यहाँ ଖାନା ପିନା ସବୁ ଷ୍ଟାର୍ଟ ହେଲା ନା ଆମର। ତ ମୌସମ ବି ଟିକେ ଭଲ ନା। ତ ଚାଲ, ବ୍ଲଗ୍ ଆରୁ ଆଗକେ ନେ ବଢ଼ାଉନା। ତ ଆମେ ଇହାଦେ ଗୋଟେ କଥା କହୁଛେ, ଇହାଦେ ଆମେ ନିକେ ଇନେ ହରିଶଙ୍କରରେ ଅଛୁ। ହରିଶଙ୍କରରୁ ବାହାରମୁ ଇହାଦେ ସକାଳର କେତେ ବଜେ ବାହାରମୁ? ମିନିମମ୍ ଧରିନିଅ ହେ 6:30, 5 ବଜେ ଆଡ଼େ ବାହାରମୁ। କାଁଥି ବେଲେ ଛୋଟ ଛୋଟ ଲୋକ ଟିକେ ଅଛତ ଆର୍ ଫିର୍ ଖରା ଖୁରି ହେଲେ ଚାଲବାଟା ବି ଟିକେ ମୁସ୍କିଲ ହେଇଯାସି। ତ ଆର୍ ଫିର୍ ବି ସବକେ ସବ ସାଙ୍ଗେ ଯିବାର ବୋଲେ ଭାବୁଛୁ ବୋଲେ। ତ ଚାଲ, କାଲକେ ହରିଶଙ୍କରରୁ କେନ୍ତା କରି ଏ ଲାଠୁର গে जिमो और काଣା काଣା करमु जे चलो ଟିକେ ଦେખાମି। ତ ଚାଲ, तब तक के लिए କାଲକେ ଲାଠୁର ଯିବା ଲାଗି ହରିଶଙ୍କରରୁ ଭେଟମୁ, ଇ ବ୍ଲଗ ରେଖା ଭେଟମୁ ହେଲା। ତ ଚାଲ, तब तक के लिए ବାଏ।